गुड इवनिंग फ्रेंड्स समस्त जय जगन्नाथ जीके विथ रघुनाथ चैनल को आपण मान समस्त स्वागत। आज आम ओडिशा जोग्राफी गोटे इम्पोर्टेंट टॉपिक डिस्कस करबा जोटा कि क्लाइमेट ऑफ ओडिशा जोटा कि ओडिशा सीजीएल 2025 में बहुत इम्पोर्टेंट रही। तो प्रथम आम क्लाइमेट विषय जाना पूर्व ओडिशा जोग्राफी विषय ओडिशा पॉलिटिकल मैप एटा ओडिशा को डिस्ट्रिक्ट कोठी अछि जस्ट आम गोटे ओवरव्यू जस्ट आइडिया गोटे रखिबा। तो एमती कोस्टाल डिस्ट्रिक्ट होगला बालेश्वर भद्रक होगला केन्द्रापड़ा जगतसिंहपुर पुरी देन देन गंजाम आमर ओडिशार कोस्टाल डिस्ट्रिक्ट छटा अच्छी बालेश्वर भद्रक केन्द्रापड़ा जगतसिंहपुर पुरी गंजाम। तमान भितर मन क्वेश्चन आसो कहीं खोर्धा तो यहाँ भी लगी खोर्धा कहीं माने एथरे इनक्लूड करा जाउनी कहीं खोर्धाटा लगी चिलिका लेक को चिलिका हूँ गोटे लागुन लेक तो लेक को लगी आ मझे एटा गोटे सैंड बार बा सैंड कोस्ट रही नेरो कोस्ट रही तो सेटा को से आम खोर्धा को कोस्टाल डिस्ट्रिक्ट हिसाब रे कंसीडर आम करूने। तो गंजाम पुरी जगतसिंहपुर केन्द्रापड़ा भद्रक बालेश्वर तो सबू जेहेतु एटा बे ऑफ बेंगल को छटा जाक डिस्ट्रिक्ट लगी तो नियर बाय डिस्ट्रिक्ट जो गुड़ा इंटीरियर रहिला हमरो मयूरभंज हो केउंझर हो अनुगुल हो कंधमाल रायगड़ा कोरापुट मालकानगिरी सेपट वेस्टर्न डिस्ट्रिक्ट जो बलांगीर बरगढ़ झारसुगुड़ा सुंदरगढ़ ए सब भी तो सी ठारो जोटा दूर रे अछि आ सी ठारो जोटा पाखक लागि कि अछि डेफिनेटली विभिन्न क्लाइमेट रो डिफरेंस रहइबो टेम्परेचर टेम्परेचर रेनफॉल सब जाक एथिरे विभिन्न माने वेरिएशन रहबे तेणु ओडिसा रे सब जगह क्लाइमेट समान नुहे। तो प्रथम आम बुझिबा क्लाइमेट कौन तो गोटे लॉन्ग टर्म वेदर पैटर्न 30 वर्ष आम गोटे एवरेज नबा तो सही एवरेज जो 30 वर्ष टाइम भितर एवरेज टेम्परेचर ओडिसा रे केते रहिछि रेनफॉल एवरेज केते रहिछि ह्यूमिडिटी माने जोटा भी वाटर वेपर केते भी एटमॉस्फेयर रे रहिछि विंड स्पीड कोन रहिछि एगुडा को गोटे एवरेज निया जाय गोटे लॉन्ग टर्म एवरेज निया जाय सब टेम्परेचर हे पारे रेनफॉल हे पारे ह्यूमिडिटी हे पारे तो सेटा को हम कोन कहउचे क्लाइमेट कहउचे। तो ओडिसा रो हम तो डिटेल ले पर भी डिस्कस करबा लोकेशन हमर ज्योग्राफिकल लोकेशन जो कोऑर्डिनेट ज्योग्राफिक कोऑर्डिनेट हमर ओडिसा रे कोन रहिछि तमन तो जानि थिबो हमर अर्थ को आमे दुटा हेमिस्फीयर डिवाइड करछे गोटे होचे नॉर्थ आउटा होची साउथ हेमिस्फीयर जदि मझिरे जोटा इक्वेटोरियल लाइन विश्व रेखा जोटा कह जाए तो सेमती आमे माने अर्थ को भी दुटा भागरे डिवाइड करछे आ वेस्ट आ ईस्ट हेमिस्फीयर मझिरे गोटे वर्टिकल लाइन जोटा रहउची वेस्ट आ ईस्ट हेमिस्फीयर डिवाइड करछे तनो से हिसाब रे आमे परे सेटा इंडिया ज्योग्राफी तले पढिबा म के डिटेल डिस्कस करबी जस्ट एटी मेंशन करछि। तो ओडिसा रो लैटिट्यूड होची जति कि 17 डिग्री 39 मिनिट नॉर्थ रो 22 डिग्री 34 मिनिट नॉर्थ माने ओडिसा टा नॉर्थ हेमिस्फीयर रे रहिछि इंडिया टा भी नॉर्थ हेमिस्फीयर रहिछि ता से तो लॉन्गिट्यूड होची 81 डिग्री 27 मिनिट ईस्ट रू 87 डिग्री 29 मिनिट ईस्ट एटा होची लॉन्गिट्यूड। तो प्रत्येक एई भितरे ओडिसा टा लाय करछि ता माने ओडिसा टा नॉर्थ हेमिस्फीयर रे अछि प्लस ईस्ट हेमिस्फीयर रे भी अछि नॉर्थ ईस्टर्न हेमिस्फीयर रे ओडिसा टा रहुछि। तो ओडिसा रो क्लाइमेट जानिया पूर्व आमे इम्पोर्टेंट गोटे एटा हमर ओडिसा रो 10टी एग्रो क्लाइमेटिक जोन सेटा को ये करा जाय एस्टैब्लिश करा हैछि। तो एथरे विभिन्न एरिया रहिछि ओडिसा रो जेंते एक नंबर जोन हला सुंदरगढ़ देवगढ़ ए डिस्ट्रिक्ट को नेकी हैछि नॉर्दर्न वेस्टर्न प्लेट्यू ये होछि एक नंबर एग्रो क्लाइमेटिक जोन। 2 नंबर रे हमर अछि नॉर्थ सेंट्रल प्लेट्यू जोटा कि मयूरभंज आ केउंझर को नेकी हैछि। 3 नंबर रे सेमते नॉर्थ ईस्टर्न कोस्टल प्लेन्स तो 3 नंबर टा कोस्टल प्लेन्स रे बालेश्वर और भद्रक जाजपुर रो किछि पार्ट भी सेतिरे रहिछि। 4 नंबर हैला ईस्ट एंड साउथ ईस्टर्न कोस्टल प्लेन्स तो केन्द्रापड़ा जगतसिंहपुर खुर्दा पुरी नयागढ़ तो एमती हेकी रहिछि। तापर रहिला हमर नॉर्थ ईस्टर्न घाट 5 नंबर हैला रायगड़ा गजपति गंजाम फुलबाणी बा जोटा बेकार कंधमाल अछि से डिस्ट्रिक्ट को नेकी हैछि। तापर हमर रहिला 7 नंबर रे सॉरी 6 नंबर हैला ईस्टर्न घाट हाईलैंड हैला नवरंगपुर आ कोरापुट एठे ईस्टर्न घाट माउंटेन रेंज अछि आ बहुत हाई एलिवेशन बहुत अधिक रहिछि कोरापुट नवरंगपुर सेपटे रे देखले बहुत माने माउंटेन गुडा बहुत ऊंचा रहिछि देवमाली जोटा कि ओडिसा रो सबटु हाईएस्ट माउंटेन पीक सेटा भी से कोरापुट रे रहिछि बोधे पटांगी रीजन कि जे एनवेज
तापर रहिला हमर 7 नंबर रहिला साउथ ईस्टर्न घाट ର ସଦର୍ନ ପାର୍ଟ ପୁରା ସଦର୍ନ ମୋଷ୍ଟ ପଏଣ୍ଟ ଯଦି ଆମେ କହିବା ଓଡିଶାର ମାଲକାନଗିରି ଯୋଉଟା 7 ନମ୍ବର ଆଗ୍ରୋ କ୍ଲାଇମାଟିକ ଜୋନ। ତ 8 ନମ୍ବର ରେ ସେମିତି ରହିଛି ୱେଷ୍ଟର୍ନ ଅଣ୍ଡୁଲେଟିଂ ଜୋନ ଯୋଉଟା କି ଆମର କଳାହାଣ୍ଡି ଏର ପାର୍ଟ ରହୁଛି। ତାପରେ 9 ନମ୍ବର ୱେଷ୍ଟର୍ନ ସେଣ୍ଟ୍ରାଲ ଟେବୁଲ ଲ୍ୟାଣ୍ଡ ଯୋଉଟା କି ବହୁତ ସାରା ୱେଷ୍ଟର୍ନ ଡିଷ୍ଟ୍ରିକ୍ଟ କୁ ନେଇକି ହେଇଛି ବରଗଡ଼ ବଲାଙ୍ଗୀର ସୋନପୁର ବୌଦ୍ଧ ସମ୍ବଲପୁର ଝାରସୁଗୁଡା। ଆଉ 10 ନମ୍ବରରେ ରହିଛି ମିଡ ସେଣ୍ଟ୍ରାଲ ଟେବୁଲ ଲ୍ୟାଣ୍ଡ 10 ନମ୍ବରରେ ଅନୁଗୁଳ ଢେଙ୍କାନାଳ କଟକ ଯୋଉଟା କି ସେ ପୁରା ସେଣ୍ଟ୍ରାଲ ରିଜିଅନ ଓଡିଶାରେ ରହୁଛି ତ ସେଟା ମିଡ ସେଣ୍ଟ୍ରାଲ ଟେବୁଲ ଲ୍ୟାଣ୍ଡ। ତ ପରେ ଏ ଆଗ୍ରୋ କ୍ଲାଇମାଟିକ ଜୋନ ଏଇଥିପାଇଁ କରାହେଇଛି ଅଲଗା ଅଲଗା ଏଇ ସବୁ 10ଟା ଜାଗାରେ ଭେରିୟସ ଟାଇପ ର ଡିଫରେଣ୍ଟ ଟାଇପ ର ସଏଲ ରହୁଛି ଡିଫରେଣ୍ଟ ରେନଫଲ ରହୁଛି। ତ ଏସବୁ ଜିନିଷକୁ ନେଇକି ଏଠି ଆଗ୍ରୋ କ୍ଲାଇମାଟ ଡିଫରେଣ୍ଟ ଟାଇପ ର କ୍ରପ ମାନେ ସେଠି ପ୍ରଡ୍ୟୁସ କରାଯାଉଛି କ୍ରପ ହଉ ଯାହାବି କଲ୍ଟିଭେସନ ହଉଛି ତ ଏଟାକୁ ବେସ୍ କରିକି 10ଟା ଆଗ୍ରୋ କ୍ଲାଇମାଟିକ ଜୋନ ରେ ଓଡିଶାକୁ ଡିଭାଇଡ କରାହେଇଛି। ତ ଆମେ ଫାଷ୍ଟ ଡିସ୍କସ କରିବା ଟାଇପ ଅଫ କ୍ଲାଇମେଟ। ଆମେ ଯଦି ଜାଣିଲେ କ୍ଲାଇମେଟ କଣ ତାପରେ ଓଡିଶାର କ୍ଲାଇମେଟ ଟା ହଉଛି ଟ୍ରପିକାଲ ମନସୁନ ଟାଇପ ଅଫ କ୍ଲାଇମେଟ। ମୁଁ ଫାଷ୍ଟ କହିଥିଲି ଆମର ଏ ଯୋଉ ଓଡିଶାର ଲୋକେସନ ଟା ରହୁଛି ଜିଓଗ୍ରାଫିକ କୋଅର୍ଡିନେଟ ତ 17°49' ନର୍ଥ ରୁ 22°34' ନର୍ଥ ରହୁଛି। ତା ମାନେ ଆମର 0° ହେଲା ଇକ୍ୱେଟର ବିଷୁବରେଖା 23.5° ନର୍ଥ କୁ ଗଲେ ଆମେ କଣ ପାଇବା 23.5° ନର୍ଥ ହଉଛି ଟ୍ରପିକ ଅଫ କ୍ୟାନ୍ସର ଲାଇନ ତଳଟା ହଉଛି 23.5° ତଳକୁ ଯଦି ଆସିବା ବିଷୁବରେଖାରୁ ତାହେଲେ ଟ୍ରପିକ ଅଫ କାପ୍ରିକନ କହିବା। ତେଣୁ ଏଇ 0 ରୁ 23.5° ଭିତରେ ଏରିଆକୁ ଆମେ ଟ୍ରପିକାଲ ଏରିଆ କହୁଛେ। ତେଣୁ ଓଡିଶାଟା ସେଥିପାଇଁ ଟ୍ରପିକାଲ ଏରିଆରେ ଯାଉଛି କାହିଁକିନା 17° ରୁ 22° ଭିତରେ ଲାଏ କରୁଛି ଓଡିଶାଟା। ତେଣୁ 23.5° ଭିତରେ ଲାଏ କରୁଛି ନର୍ଥ ହେମିସ୍ଫିୟରରେ ଲାଏ କରୁଛି ସେଥିପାଇଁ ଟ୍ରପିକ ଅଫ କ୍ୟାନ୍ସର ଓଡିଶାକୁ ତ ଟଚ୍ କରିନି ଓଡିଶା ଉପରେ ଦେଇକି ଯାଉଛି। ତ ସେଥିପାଇଁ ଏଟା ଓଡିଶାଟା ଟ୍ରପିକାଲ ଏରିଆ ବା ଟ୍ରପିକାଲ କ୍ଲାଇମେଟ ଓଡିଶା ଏକ୍ସପିରିଏନ୍ସ କରୁଛି। ଆଉ ଓଡିଶାର କ୍ଲାଇମେଟ ଟା ଟ୍ରପିକାଲ ମନସୁନ ଟାଇପ ଅଫ କ୍ଲାଇମେଟ। ତ ମନସୁନ ଟା ଓଡିଶାକୁ ମାନେ ଯୋଉ ସମୟରେ ଆସେ ମନସୁନ ଟା ବି ମନସୁନ ପାଇଁ रेनफॉल भी बहुत सारा हुए तो ओडिशा क्लाइमेट मॉनसून टाइप ऑफ ट्रॉपिकल मॉनसून तो एटा मन रखियो पिला माने डायरेक्ट क्वेश्चन आसीबो। तापरे ट्रॉपिकल साभाना टाइप ऑफ क्लाइमेट एटा भी डायरेक्ट एग्जाम रे भी क्वेश्चन आसे आसुची बीसीजीएल ले अदर एग्जाम रे आसुची टिके ओसीएस एरे आउट के इन डेप्थ क्वेश्चन आसे एथिरे तो सीजीएल ले बेसी किछि मन रखिया दरकार नै। ट्रॉपिकल साभाना टाइप ऑफ क्लाइमेट साभाना माने ग्रासलैंड जोटा कि आफ्रिका रे साउथ अमेरिका रे देखा जाए साभाना ग्रासलैंड जोठी बड़ बड़ गछ न थाए माने साभाना रीजन टा होची ट्रॉपिकल आ सब ट्रॉपिकल भितरे गोटे माने ट्रांजिशन जोन थाए माने डेजर्ट ना बहुत टोटल वर्षा हो नथो ना बहुत अधिक वर्षा होतो माने गोटे ट्रांजिशन जोन टा जोठी के मीडियम मॉडरेट रेनफॉल हुए तो सेटा साभाना कहै जे ग्रासलैंड टाइप रो क्लाइमेट तो ओडिसा रो क्लाइमेट टा सेमती। तो एडब्ल्यू यार येटा सिंबलाइज को कराई छे एज फॉर कोपेन जने हमर क्लाइमेटोलॉजिस्ट कोपेन को क्लासिफिकेशन हिसाब रे ए फॉर ट्रॉपिकल क्लाइमेट आ डब्ल्यू फॉर ड्राई विंटर। तो एठी ड्राई विंटर भी माने एठी भी एक्सपीरियंस माने हुए तो एठी डिस्टिंक्ट हमर ड्राई आ वेट सीजन देखा जाए मॉनसून टाइम रे वर्षा दिन पूरा बहुत ह्यूमिडिटी रहे रेनफॉल हुए आ विंटर रे ड्राई रहे तो डिस्टिंक्ट सीजन भी रेनी आउ सॉरी ड्राई एंड माने समर आ विंटर सॉरी हमर डिस्ट्रिक्ट ड्राई सीजन ता सहित हमर और माने रेनी सीजन भी एठी एक्सपीरियंस करा जाए ता सहित सीजन्स कोन एक्सपीरियंस करा जाए मेनली तीनटा सीजन ओडिसा रे हम एक्सपीरियंस करू गोटे होची समर आउट होची रेनी देन होची विंटर सीजन। तो समर सीजन बहुत एक्सेस माने हीट हुएनी किंतु हॉट समर तथापि हीट रुहे रेनी सीजन ह्यूमिड मॉनसून माने बहुत सारा वाटर वेपर माने ये रहे हमरो एटमॉस्फेयर रे विंटर टा माइल्ड विंटर माने बहुत सिवियर विंटर हुए ना बहुत ठंडा हुए ना किसी जगह को छाड़ देले हम पर डिस्कस करबा। तापर तो हॉट समर ह्यूमिड मॉनसून आ माइल्ड विंटर ओडिसा रे मेनली मोस्टली एक्सपीरियंस करा जाए। तो एठी मु जोटा कहथिलु डिस्टिंक्ट वेट एंड ड्राई सीजन ईयर राउंड हाई टेम्परेचर ओवरऑल टेम्परेचर टा ओडिसा रे बहुत फ्लक्चुएट करेनी तो खरा दिन टेम्परेचर भी से 30° ରୁ 40° ବା 40 प्लस 45 ଭିତରେ एक्सपीरियंस करा जाए आ हमर विंटर रे भी से 7-8° ରୁ 12-15° ଭିତରେ एक्सपीरियंस करा जाए किसी जगह को छाड़ी की। त हम समर सीजन विषय डिस्कस करिया समर सीजन टा मेनली मार्च ରୁ जून ଭିତରେ एक्सपीरियंस हुए माने मार्च ରୁ जून टाइम रे समर टा एक्सपीरियंस हुए प्राय टेम्परेचर 40 प्लस मैक्सिमम जाए 40 40 45 एबेला जाए
ଆଉ କୋଷ୍ଟାଲ ସ୍ପେସିଆଲି କୋଷ୍ଟାଲ ଡିଷ୍ଟ୍ରିକ୍ଟ ମାନଙ୍କର ଟେମ୍ପରେଚର ଟିକେ କମ ରହେ ଆଉ ଇଣ୍ଟେରିୟର ଡିଷ୍ଟ୍ରିକ୍ଟ ଯୋଉଟା ୱେଷ୍ଟର୍ଣ୍ଣ ଡିଷ୍ଟ୍ରିକ୍ଟ ରହିଲା ଆମର ବଲାଙ୍ଗୀର ସେପଟରେ ବରଗଡ଼ ଆମର ଯାହାବି ସମ୍ବଲପୁର ଝାରସୁଗୁଡା ଅନୁଗୁଳ ଏସବୁ ଡିଷ୍ଟ୍ରିକ୍ଟ ମାନଙ୍କରେ ବେଶୀ ଆମର ଟେମ୍ପରେଚର ବେଶୀ ଏକ୍ସପିରିଏନ୍ସ କରାଯାଏ କାହିଁକି ନା ଆଗେ ଆଉ ଯୋଉଟା କୋଷ୍ଟାଲ ଡିଷ୍ଟ୍ରିକ୍ଟ ରହିଲା ଆଉ ନିୟର ବାଇ ଡିଷ୍ଟ୍ରିକ୍ଟ ରହିଲା ସେଟା କମ ଟେମ୍ପରେଚର ମାନେ ବହୁତ ଥଣ୍ଡା ବି ହୁଏନି ବହୁତ ଗରମ ହୁଏନି କାହିଁକି ନା ସାଇଡ୍ ରେ ମାନେ ପାଖକୁ ଲାଗିକି ବେ ଅଫ୍ ବେଙ୍ଗଲ ରହିଲା ତେଣୁ ପାଣିଟା ସବୁବେଳେ ଜଲ୍ଦି ଗରମ ହବ ଜଲ୍ଦି ନା ପାଣିଟା ସରି ଟିକେ ଟାଇମ ଲାଗିବ ୱାଟର ସ୍ପେସିଫିକ ହିଟ୍ ଅଧିକ ତେଣୁ ୱାଟରଟା ଏତେ ଜଲ୍ଦି ଥଣ୍ଡା ହୁଏନି କି ଏତେ ଜଲ୍ଦି ଗରମ ହୁଏନି କିନ୍ତୁ ଯୋଉଟା ଇଣ୍ଟେରିୟର ଡିଷ୍ଟ୍ରିକ୍ଟ ଗୁଡା ରହିଲା ତାର ସଏଲ ଟା ତୁରନ୍ତ ଥଣ୍ଡା ହବ ଶୀତ ଦିନରେ ଆଉ ତୁରନ୍ତ ବି ହିଟ୍ ହବ ଆମର ସମରରେ ସେଥିପାଇଁ ସେଠି ମାନେ ଟେମ୍ପରେଚର ଡିଫରେନ୍ସ କାଫି ରହେ ଶୀତ ଦିନ ବହୁତ ଥଣ୍ଡା ହୁଏ ଖରା ଦିନ ବହୁତ ଗରମ ହୁଏ ଯୋଉଟା କି କୋଷ୍ଟାଲ ଡିଷ୍ଟ୍ରିକ୍ଟ ମାନଙ୍କରେ ସେ ଜିନିଷ ଏକ୍ସପିରିଏନ୍ସ ଆମେ କରୁନା ଗୋଟେ ପାଖାପାଖି ଟେମ୍ପରେଚର ସବୁବେଳେ ମେଣ୍ଟେନ୍ ହେଇକି ରହେ ତାପରେ ରେନି ସିଜନ ପ୍ରାୟତଃ ଜୁଲାଇରୁ ମିଡ୍ ଅକ୍ଟୋବର ପର୍ଯ୍ୟନ୍ତ ରେନି ସିଜନ ପ୍ରିଭେଲ କରେ ଓଡିଶାରେ ତ ସାଉଥ ୱେଷ୍ଟ ମନସୁନ ସେ ସମୟରେ ରେନି ସିଜନ ତ ମେନଲି ଓଡିଶାର କ୍ଲାଇମେଟ ମନସୁନ ଟାଇପ ର କ୍ଲାଇମେଟ ଆଉ ରେନଫଲ ବି ମୋଷ୍ଟଲି ମନସୁନ ଟାଇପ ର ରେନଫଲ ଓଡିଶାରେ ହୁଏ ତ ସାଉଥ ୱେଷ୍ଟ ମନସୁନ ହିଁ ଇମ୍ପାକ୍ଟ ଓଡିଶା ଉପରେ ବହୁତ ହାଇଲି ପଡେ ଆଉ ଅକ୍ଟୋବର ପର୍ଯ୍ୟନ୍ତ ମନସୁନ ଆକ୍ଟିଭ ରହେ ଅକ୍ଟୋବର ପରେ ମନସୁନ ୱିଡ୍ରଲ୍ କରେ ତ ସାଉଥ ୱେଷ୍ଟ ମନସୁନ ଓଡିଶାର ଏମିତି ବି କ୍ୱେଶ୍ଚନ ଆସିବ ଫାଷ୍ଟ କୋଉ ଡିଷ୍ଟ୍ରିକ୍ଟ କୁ ଟଚ୍ କରେ ତ ମାଲକାନଗିରି ଆଉ କୋରାପୁଟ ସବୁଠାରୁ ସଦର୍ନ ମୋଷ୍ଟ ଆମର ଓଡିଶାର ଡିଷ୍ଟ୍ରିକ୍ଟ ହଉଛି ବା ପଏଣ୍ଟ ହଉଛି ମାଲକାନଗିରି ଆଉ କୋରାପୁଟ ତାପରେ ବି ରହିଛି ତ ମାଲକାନଗିରି କୋରାପୁଟକୁ ସାଉଥ ୱେଷ୍ଟ ମନସୁନ ଫାଷ୍ଟ ଟଚ୍ କରେ ତ ଆମେ ମନସୁନ ବି ଜଷ୍ଟ ଗୋଟେ ଆଇଡିଆ ରଖିବା ମନସୁନ ଟା କଣ ଗୋଟେ ସିଜନାଲ ରିଭର୍ସାଲ ଇନ୍ ଏଠି ସରି ଇଏ ହେଇଯାଇଛି ଆମର ଟିକେ ଏରର ହେଇଛି ତ ଏଟା ୱିଣ୍ଡ ପ୍ୟାଟର୍ନ ହବ ସିଜନାଲ ରିଭର୍ସାଲ ଇନ୍ ୱିଣ୍ଡ ପ୍ୟାଟର୍ନ ତ ଆମର ସିଜନାଲ ୱିଣ୍ଡ ମନସୁନ ଟା ଗୋଟେ ସିଜନାଲ ୱିଣ୍ଡ ଯୋଉଟା କି ସି ରୁ ଲ୍ୟାଣ୍ଡ ଡାଇରେକ୍ସନ ରେ ଫ୍ଲୋ ହୁଏ ତେଣୁ ଆମେ ମନସୁନ ଟା ସେଇଟା କହିବା ତ ମନସୁନ ବିଷୟରେ ପରେ ଆମେ ଯେତେବେଳେ ଇଣ୍ଡିଆନ ଜିଓଗ୍ରାଫି ମୁଁ ଡିସକସ କରିବି ସେତେବେଳେ ମନସୁନ କ୍ଲାସେସ୍ ଆଣିବା ଆଉ ଟିକେ ଡିଟେଲରେ ମନସୁନ କେମିତି ଜେନେରେଟ ହଉଛି କେମିତି ମନସୁନ କନସେପ୍ଟ କଣ କାହିଁକି ମନସୁନ ମାନେ ଏଇ ଟାଇମ ରେ ଆସୁଛି ଓଡିଶାକୁ କେମିତି ଟଚ୍ କରୁଛି ତ ସେସବୁ ଜିନିଷ ପରେ ଆମେ ଡିସକସ କରିବା ତାହେଲେ ଆନୁଆଲ ରେନଫଲ ମୋଷ୍ଟଲି ମନସୁନ ସମୟରେ ଓଡିଶାରେ ହେଇଥାଏ ତ 1450 ରୁ 1500 mm average rainfall ହୁଏ ଯୋଉଟାକୁ 145 ରୁ 150 ସେଣ୍ଟିମିଟର ଆମେ ନେଇପାରିବା ତ ହାଏଷ୍ଟ annual rainfall ଯୋଉଟା 155 ସେଣ୍ଟିମିଟର ବା 1500 ମିଲିମିଟର ବା 1550 ମିଲିମିଟର ରୁ ଯଦି ଅଧିକ ହୁଏ ତ ସେଇ ଜାଗାରେ ଆମେ କହିପାରିବା ହାଏଷ୍ଟ annual rainfall ହୁଏ ତ କୋଉ କୋଉ ଜାଗାରେ ହାଏଷ୍ଟ annual rainfall ହୁଏ ତ ବୁଢାବଳଙ୍ଗ ବୈତରଣୀ ବ୍ରାହ୍ମଣୀ ଆଉ ଇଭ୍ ରିଭର ବେସିନ ମାନେ ରିଭର ଯୋଉ କୋର୍ସ ଦେଇକି ଯୋଉ ବାଟ ଦେଇକି ରିଭର ଯାଇଛି ତାର ସରାଉଣ୍ଡିଂ ଏରିଆ ଯୋଉ ତାର ନିୟର ବାଇ ଏରିଆ ଗୁଡା ରିଭର ବେସିନ ର ପାର୍ଟ ତେଣୁ ବୁଢାବଳଙ୍ଗ ରିଭର ବେସିନ ରହିଲା ଆମର ମୟୂରଭଞ୍ଜରେ ରହିଲା ବୈତରଣୀ ରିଭର ବେସିନ ଏଗୁଡା ବିଭିନ୍ନ ଇଏ ଦେଇକି ବୁଢାବଳଙ୍ଗ ରିଭର ବେସିନ ମୟୂରଭଞ୍ଜ ରହିଲା ବୈତରଣୀ କେଉଁଝରରୁ ସପୋଜ ଦେନ ବ୍ରାହ୍ମଣୀ ରିଭର ବେସିନ ଇଭ୍ ରିଭର ବେସିନ ବ୍ରାହ୍ମଣୀ ସୁନ୍ଦରଗଡ଼ ଇଏ ରହିଲା ତ ଏଇ ମୟୂରଭଞ୍ଜ କେଉଁଝର ସୁନ୍ଦରଗଡ଼ ଆଉ ଅନୁଗୁଳର ପାଲଲହଡା ସବ ଡିଭିଜନ ଅଛି ଇଷ୍ଟର୍ଣ୍ଣ ସମ୍ବଲପୁର ରେଢାଖୋଲ ଯୋଉଟା ପାର୍ଟରେ ସେଠି ମାକ୍ସିମମ୍ ରେନଫଲ ହୁଏ ତ ମନସୁନ ପାଇଁ ଏଇ ରିଜନ ରେ ହାଇଏଷ୍ଟ ରେନଫଲ ଆମକୁ ଦେଖିବାକୁ ମିଳେ ତା ସହିତ ରେନଫଲ ଦୁଇ ପ୍ରକାର ଗୋଟେ ହଉଛି ମନସୁନ ରେନଫଲ ଡାଇରେକ୍ଟ ମନସୁନ ଯୋଉ ୱିଣ୍ଡ ଟା ଯୋଉ ପଟେ ଦେଖି ଫ୍ଲୋ କରିକି ଆସିବ ସେଠି ତ ରେନଫଲ କରେଇବ ତା ସହିତ ଆଉ ଗୋଟେ ଯଦି ହାଇ ରାଇଜ ମାଉଣ୍ଟେନ ଥିବ ସେଠି ବି ରେନଫଲ ହବ ଯେତେବେଳେ କ୍ଲାଉଡ ଗୁଡା ଆସିକି ମାଉଣ୍ଟେନ ରେ ଲାଗିଯିବେ ତାପରେ ସେଗୁଡା କ୍ଲାଉଡ ରେ ଯୋଉ ୱାଟର ଭେପର ଥିବ ୱାଟର ଡ୍ରପଲେଟ ଥିବ ସେଗୁଡା କଣ୍ଡେନ୍ସ ହେଇଯିବ ୱାଟର ଭେପର ଥିବ ସେଟା କଣ୍ଡେନ୍ସ ହେଇକି ରେନଫଲ କରିବ ଲାଇକ ପଟାଙ୍ଗୀ ରିଜିଅନ ଅଫ କୋରାପୁଟ ଆମର ଦେଓମାଳି ଯୋଉ ରିଜିଅନ ରହିଲା ପଟାଙ୍ଗୀ ରିଜିଅନ ଯୋଉଠିକି ଇଷ୍ଟର୍ଣ୍ଣ ଘାଟର ହାଇ ରାଇଜ ମାଉଣ୍ଟେନ ଗୁଡା ଅଛି ଫିରିଙ୍ଗିଆ ରିଜିଅନ ଫିରିଙ୍ଗିଆ ବ୍ଲକ କନ୍ଧମାଳ ଯୋଉଠି ହାଇ ରାଇଜ ମାଉଣ୍ଟେନ ଗୁଡା ଅଛି ସେଠି ବି ଆସିକି ଆମର ଯୋଉ କ୍ଲାଉଡ ଗୁଡା ଆସିକି ମାଉଣ୍ଟେନ କୁ ଟଚ୍ କରେ ସେଠି କଣ୍ଡେନ୍ସ ହେଇକି ୱାଟର ଭେପର ଗୁଡା ଆମର ୱାଟର ଡ୍ରପଲେଟରେ କନଭର୍ଟ ହୁଏ ଦେନ୍ ତାର ୱେଟ ଅଧିକ ହେବାରୁ ସେଟା ରେନଫଲ ହିସାବରେ ତଳକୁ ଡ୍ରପ କରେ ତ ହାଇ ରେନଫଲ ସେଗୁଡାକ ଆମେ କହିବା କଣ ଓରୋଗ୍ରାଫିକ ରେନଫଲ ଓରୋଗ୍ରାଫିକ ଯୋଉଠି ମାଉଣ୍ଟେନ ପାଇଁ ରେନଫଲ ହଉଛି ହାଇ ରାଇଜ ମାଉଣ୍ଟେନ ପାଇଁ ତା ସହିତ ଆଉ ଆମର ନର୍ମାଲ ମନସୁନ ପ୍ଲେନ ଏରିଆରେ ବା ଲୋ ଲାଇଂ ଏରିଆରେ ଯୋଉଟା ମନସୁନ ର ପାଖରେ ଯୋଉ ରେନଫଲ ହଉଛି ତାକୁ ଆମେ କହିବା କନଭେକ୍ସନାଲ ରେନଫଲ ଏଠି ଟିକେ ବି ଏରର ଟିକେ ରହିଯାଇଛି ଏଇଟା କନଭେକ୍ସନାଲ ଏଇଟା ସି ହବ ସରି ଟିକେ ବେଶୀ ହେଇଥିଲା
ହୁଁ ଏଟା ଆମର କୁହାଯିବ କନଭେକ୍ସନାଲ ରେନଫଲ୍। କନଭେକ୍ସ ଏଟା ସି ହବ, କନଭେନ୍ସନାଲ ଏଟା ସି ହବ, ଟିକେ ରେକ୍ଟିଫାଇ ଏଟା କରିଦବ। କନଭେକ୍ସନାଲ ରେନଫଲ୍, ତ କନଭେକ୍ସନାଲ ରେନଫଲ୍ ଆମେ ସେଟାକୁ କହିବା ଯୋଉଠି ଆମର ଅ, ମାନେ ହିଟିଂ ହେଇକି ଲ୍ୟାଣ୍ଡ ଟା ଯେତେବେଳେ ରେନଫଲ୍ କଣ ପାଇଁ ହଉଛି, ଲ୍ୟାଣ୍ଡ ଟା ଯେତେବେଳେ ହିଟ୍ ହଉଛି ସେଠି ଲ୍ୟାଣ୍ଡ ର ଟେମ୍ପରେଚର ମାନେ ଏୟାର ଟେମ୍ପରେଚର ବି ରାଇଜ ହବ। ଲ୍ୟାଣ୍ଡ ଟା ହିଟ୍ ହେଲେ ଏୟାର ଗୁଡା ସେଇ ଏରିଆରେ ଯୋଉ ଏୟାର ରହିଛି ସେଗୁଡା ଉପରକୁ ଉଠିଯିବ, ତ ଲୋ ପ୍ରେସର କ୍ରିଏଟ ହବ। ତାପରେ ସେଇ ଜାଗାରେ ଯୋଉ ଜାଗାରେ ମାନେ ଆମର ଯଦି ସମୁଦ୍ର ପାଖକୁ ଲାଗିକି ଅଛି, ସି ପାଖକୁ ଲାଗିକି ଅଛି, ସେଠି ଇଭାପୋରେସନ ହବ, ଜଳୀୟ ବାଷ୍ପ ମାନେ ଆମର ସନର ଯୋଉ ଇଏ ରହିଲା ରେ ରହିଲା ତା ଦ୍ୱାରା ଆମର ୱାଟର ଇଭାପୋରେଟ ହବ, ବାଷ୍ପରେ ପରିଣତ ହବ ହେଇକି ସେଠି ୱାଟର ଭେପର ବହୁତ ଜଳୀୟ କଣା ସେ ସରାଉଣ୍ଡିଂ ଆଟମୋସ୍ଫିୟରରେ ଜେନେରେଟ ହବ। ତା ଫଳରେ ଏଇ ଯୋଉ ଲୋ ପ୍ରେସର ରହିଲା ସେଠି ହାଇ ପ୍ରେସର କ୍ରିଏଟ ହବ। ହାଇ ପ୍ରେସର କ୍ରିଏଟ ହେବା ଫଳରେ ସବୁବେଳେ ଏୟାର ଟା କଣ ହବ ଆମର, ସରି ମୁଁ ଭୁଲ କହିଲି, ଯୋଉଠୁ ଏୟାର ଟା ସବୁବେଳେ ଫ୍ଲୋ କରିବ କୋଉଠୁ ଆମର, ହଁ ଠିକ ଅଛି, ହାଇ ପ୍ରେସର ରୁ ଲୋ ପ୍ରେସର ରିଜିଅନ କୁ ଫ୍ଲୋ କରିବ। ତ ହାଇ ପ୍ରେସର ସମୁଦ୍ର ସି ର ଏଭବ ପାର୍ଟ ରେ ଜେନେରେଟ ହବ, ଲୋ ପ୍ରେସର ଲ୍ୟାଣ୍ଡ ଉପରେ ଜେନେରେଟ ହବ। ତ ଦେନ୍ ୱିଣ୍ଡ ଟା ଯୋଉ ବି ୱିଣ୍ଡ ଆସିବ, ଖାଲି ୱିଣ୍ଡ ପ୍ଲେନ ୱିଣ୍ଡ ଆସିବନି, ୱିଣ୍ଡ ସହିତ ମାନେ ତା ସହିତ ୱାଟର ଡ୍ରପଲେଟ ବି ନେଇକି ଆସିବ ଯୋଉଟା କି ବର୍ଷା କରିବ। ତ ସେଇ ରେନଫଲ କୁ ଆମେ କଣ କହୁଛେ, କନଭେକ୍ସନାଲ ରେନଫଲ। ତ ହିଟ୍ ଟା କନଭେକ୍ସନ, ଆମେ ତ ରେଡିଏସନ, କନଭେକ୍ସନ ଆଉ ଗୋଟେ ହେଲା କଣ୍ଡକ୍ସନ, ତିନିଟା ୱେରେ ହିଟ୍ ଟ୍ରାନ୍ସଫର ହୁଏ। ତ ଏଠି କନଭେକ୍ସନ ୱେରେ ସେଟା ହିଟ୍ ଟ୍ରାନ୍ସଫର ହଉଛି, ସେଥିପାଇଁ ଏଟା ଆମେ କନଭେକ୍ସନାଲ ରେନଫଲ କହିବା। ତ ମୁଁ ଜଷ୍ଟ କ୍ଲାରିଟି ଆଣିବା ପାଇଁ ଚାହିଁଲି କି ଓରୋଗ୍ରାଫିକ ରେନଫଲ କଣ ଆଉ କନଭେକ୍ସନାଲ ରେନଫଲ କଣ। ତ ଠିକ ଅଛି, ନେକ୍ସଟ ଆମେ ଯିବା। ତ ଲୋଏଷ୍ଟ ଏନୁଆଲ ରେନଫଲ କୋଉଠି ହୁଏ, ଇଷ୍ଟର୍ନ ପାର୍ଟ ଅଫ ଓଡିଶା। ଏଠି ଇଷ୍ଟର୍ନ କୋରାପୁଟ ରେ ରେନଫଲ କମ ହୁଏ। ବନ୍ଧୁଗାଁ, ନାରାୟଣପାଟଣା, ଲକ୍ଷ୍ମୀପୁର ଏମିତି ବ୍ଲକ ରହିଛି। ଇଷ୍ଟର୍ନ ପାର୍ଟ ଅଫ ଗଞ୍ଜାମ ରେ ବି ରେନଫଲ ବି କମ ଦେଖିବା ପାଇଁ ମିଳେ। ମିଡିଲ ବ୍ରାହ୍ମଣୀ ବେସିନ, ମିଡିଲ ପାର୍ଟ ଯେମିତି ଯାଜପୁର, ଢେଙ୍କାନାଳ, କଟକ, ଅନୁଗୁଳ, ଏଇ ମିଡିଲ ବ୍ରାହ୍ମଣୀ ରିଭର ର ଯୋଉ ମିଡିଲ ପାର୍ଟ ଟା ଯୋଉ ଯୋଉ ଡିଷ୍ଟ୍ରିକ୍ଟ ରହିଛି ସେଠି ବି ଆମକୁ କମ ରେନଫଲ ଦେଖିବାକୁ ମିଳେ। ଅପର ତେଲ ବେସିନ ଯୋଉଟା କି ମହାନଦୀର ଶାଖା ନଦୀ, ଇବ ତେଲ ଯୋଉଟା ଅଛି, ତ ନବରଙ୍ଗପୁର, କଳାହାଣ୍ଡି, ବଲାଙ୍ଗୀର, ବୌଦ୍ଧ, ତା ସହିତ ରୋଲିଂ ଅଫଲାଣ୍ଡ ଅଫ ବରଗଡ଼ ପ୍ଲେନ। ଆମର ଓଡିଶାକୁ ପାଞ୍ଚଟା ଯୋଉ ମାନେ ଫିଜିଓଗ୍ରାଫିକ ଡିଭିଜନ କରାହେଇଛି, ତା ଭିତରେ ଗୋଟେ ଅଛି ରୋଲିଂ ଅଫଲାଣ୍ଡ ଯୋଉଟା କି ୱେଷ୍ଟର୍ଣ୍ଣ ଅଫଲାଣ୍ଡ। ସେପଟେ ସମ୍ବଲପୁର, ବରଗଡ଼, ସୋନପୁର, ବଲାଙ୍ଗୀର, ରେରାଖୋଲଟା ସମ୍ବଲପୁରରେ ଅଛି। ତ ଏଇ ରୋଲିଂ ଅଫଲାଣ୍ଡ ରେ ଆମକୁ ବି କମ ରେନଫଲ ଦେଖିବା ପାଇଁ ମିଳେ, ଯୋଉଟା କି ବଲାଙ୍ଗୀର, ବରଗଡ଼, ରେଡାଖୋଲ, ରୋଲିଂ ଅଫଲାଣ୍ଡ। ଆଉ ରୋଲିଂ ଅଫଲାଣ୍ଡ ବିଷୟରେ ଆମେ ତ ପୂର୍ବ କ୍ଲାସରେ ରଘୁନାଥ ସାର୍ ବି ଡିସକସ କରିଥିବେ। ମୁଁ ଫର୍ଦର ଯେତେବେଳେ କ୍ୱେଶ୍ଚନ ବି କିଛି ନେଇ ଆସିବି ଫିଜିଓଗ୍ରାଫି ଡିଭିଜନ ତା ବିଷୟରେ ଅଲଗା ମୁଁ ଡିସକସ କରିବି। ତାପରେ ପୋଷ୍ଟ ମନସୁନ ପିରିୟଡ, ଓଡିଶାର ମନସୁନ ଟା ଯେତେବେଳେ ଆସେ ପୋଷ୍ଟ ମନସୁନ, ହଁ ମନସୁନ ମୁଁ କହିବାକୁ ଭୁଲିଗଲି, ମନସୁନ ରେ ଯେତେବେଳେ ଜୁନ ଫାର୍ଷ୍ଟ ୱିକ, ଜୁନ 4 ରୁ ଜୁନ ସେଇ 15 ଭିତରେ ଆରାଉଣ୍ଡ ଓଡିଶାକୁ ଟଚ୍ କରେ, ମାଲକାନଗିରି, କୋରାପୁଟକୁ ଟଚ୍ କରିକି ସାଉଥ ୱେଷ୍ଟ ମନସୁନ। ଆଉ ମନସୁନ ଆଉ ବର୍ଷା ଯଦି କୁହାଯିବ ଓଡିଶାର ସବୁଠାରୁ କୋଉ ମନ୍ଥ ଟା ୱେଟେଷ୍ଟ ମନ୍ଥ, ସବୁଠୁ ଅଧିକ ବର୍ଷା ହୁଏ, ଜୁଲାଇ ମାସଟା ସବୁଠାରୁ ୱେଟେଷ୍ଟ ମନ୍ଥ, ଓଡିଶାରେ ସବୁଠୁ ଅଧିକ ବର୍ଷା ହୁଏ ଜୁଲାଇ ମାସରେ। ଆଉ ଅକ୍ଟୋବର ମିଡ ସୁଦ୍ଧା ଓଡିଶାର ମନସୁନ ର ଏଫେକ୍ଟ, ମନସୁନ ରିଟ୍ରିଭାଲ ହୁଏ, ମନସୁନ ରିଟର୍ନ କରେ ବା ମନସୁନ ର ଏଫେକ୍ଟ ଧୀରେ ଧୀରେ କମିବା ପାଇଁ ଆରମ୍ଭ ହେଇଯାଏ। ତାପରେ ମାକ୍ସିମମ୍ ସାଇକ୍ଲୋନ ବି ସେଇ ପିରିୟଡ ଭିତରେ ହୁଏ। ଓଡିଶାରେ ଯେତିକି ତମେ ଦେଖିଥିବ, ଯେତିକି ବି ସାଇକ୍ଲୋନ ମାକ୍ସିମମ୍ ପରେ ଆଗରୁ ବି ହେଇଛି, ମେ ମାସରେ ଅଦର ଟାଇମ ରେ ବି ହେଇଛି, କିନ୍ତୁ ଯେମିତି 1999 ଯୋଉ ସୁପର ସାଇକ୍ଲୋନ, ଅଦର ସାଇକ୍ଲୋନ ବି ପରେ ବି ହେଇଛି, ଯୋଉଟା କି ଅକ୍ଟୋବର ମିଡ ରୁ ନଭେମ୍ବର ଫାର୍ଷ୍ଟ ୱିକ ସେଇ ପାଖାପାଖି ସେଇ ଭିତରେ ମାନେ ସାଇକ୍ଲୋନ ଗୁଡା ହୁଏ। କାହିଁକି ହୁଏ ନା, ୱାଟର ସେତେବେଳେ ବେ ଅଫ ବେଙ୍ଗଲ ୱାର୍ମ ୱାଟର ଥାଏ, ସେତେବେଳେ ଇଭାପୋରେସନ ବି କାଫି ହେଇଥାଏ। ଆଉ ତାପରେ ଏଇ ଯୋଉ ମନସୁନ ଟା ୱିକ ହେଲା ପରେ ରିଟ୍ରିଭାଲ ତ ହୁଏ, କିନ୍ତୁ ଏଇ ଯୋଉ ମନସୁନ ସାଉଥ ୱେଷ୍ଟ ମନସୁନ ଟା ପୁଣି ଯୋଉ ମେଘାଳୟ ପୁଣି କର୍ଭ ହେଇକି ଯୋଉ ଆସିଥାଏ ବେ ଅଫ ବେଙ୍ଗଲ, ପୁଣି କର୍ଭ ହେଇକି ରିଟର୍ନ କରେ। ତ ନର୍ଥ ୱେଷ୍ଟ ମନସୁନ ଆରାଇଭାଲ ବି ହେଇଥାଏ। ଆଉ ସେତେବେଳେ ୱାର୍ମ ୱାଟର ଯୋଉ ବେ ଅଫ ବେଙ୍ଗଲ ୱାର୍ମ ୱାଟର ପାଇଁ ଇଭାପୋରେସନ ଅଧିକ ହୁଏ, ତ ସେଠି ହାଇ ପ୍ରେସର, ଏଠି ବି ଲୋ ପ୍ରେସର ଜେନେରେଟ ହୁଏ। କୋଉଠି ଆମର ଲ୍ୟାଣ୍ଡ ମାସରେ ବି ଆମର ଇଏ ଯୋଉଟା ଲ୍ୟାଣ୍ଡ ରେ ଓଡିଶାର ଯୋଉ ଲ୍ୟାଣ୍ଡ ମାସ ରହୁଛି ବା ଲ୍ୟାଣ୍ଡ ଏରିଆ ରହୁଛି, ସେଠି ଲୋ ପ୍ରେସର, ତ ସେଥିପାଇଁ ସେଇ ସମୟରେ ଆହୁରି ଇଜି ହୁଏ କି ଫେଭରେବଲ ହୁଏ, କଣ୍ଡିସନ କ୍ରିଏଟ ହୁଏ ସାଇକ୍ଲୋନ ପାଇଁ। ଦେନ୍ ଆମେ ପୋଷ୍ଟ ମନସୁନ ସିଜନ ରେ
क्युमुलेटिव रेनफॉल को डिस्ट्रिक्ट रे एटा रिसेंट गोटे अछि तो सबुठु हमर नो रेन एमती अछि डेफिशिएंट होछि देवगढ़ रे सबुठु डेफिशिएंट अछि लार्ज एक्सेस सबुठारु हमर सदर्न पार्ट रे लार्ज एक्सेस लाइक मालकानगिरी कोरापुट रायगड़ा कलाहांडी एठी बेसी रेनफॉल एई पार्ट रे हुए काना ईस्टर्न घाट माउंटेन रेंज हाई राइज माउंटेन जाक एई पट रे भी रहुछि आ मानसून एई पटे देख ही क्रॉस करे ओडिसा को मानसून जतल टच करे मालकानगिरी कोरापुट तो एई पट साइड टा ईस्टर्न पार्ट ऑफ साउथ ईस्टर्न पार्ट ऑफ ओडिशा सब अधिक रेनफॉल पाए ता छड़ा मयूरभंज भी बहुत रेनफॉल भी जेहेतु हमर जतिक भी साइक्लोन भी परे आसे बा जते भी लो प्रेशर क्रिएट हुए सब कर्व करे ए माने ओडिसा रो जो नॉर्थ कोस्टल प्लेन टा एमिति प्रकार सिचुएशन नै छै सब बेले हमरो जहाँ भी साइक्लोन हो लो प्रेशर जतले क्रिएटिव हुए सब बेले हमरो एमती कर्व बैक करे तो एई पार्ट रे बहुत सारा बहुत रेनफॉल भी कराए तेनु हमरो मु तो कहि देली को एरिया रे अधिक रेनफॉल हुए कोठी कम हुए तापर विंटर सीजन टा ओडिसा रे से मिड अक्टोबर जतले मानसून जतले रिटर्न करे ओडिसा रु बा तार इफेक्ट कमे तापर धीरे धीरे नवेम्बर फर्स्ट वीक रु माने ठंडा एक्सपीरियंस करा जाए ओडिसा रे तो टेम्परेचर एक्सेप्ट कोरापुट कंधमाल केउंझर अनुगुल आ प्राय तो सब डिस्ट्रिक्ट मान करे गुटे एवरेज टेम्परेचर मेंटेन हुए पाखाखी हम कहि परिबा 7-8 डिग्री रु आरंभ करी 15 डिग्री से भीतर टेम्परेचर माने लाई करे माने जोटा डेर माने लोएस्ट टेम्परेचर तो कोरापुट कंधमाल काहे कि अधिक ठंडा पड़े काना सेठी हाई एलिवेशन रे जेमति वर्षा भी हुए ओरोग्राफिक रेनफॉल भी हुए सेति पई हाई राइज माउंटेन गुडा अछि बोली तो आमे जते ऊपर ऊपर जीवा सेते ठंडा भी अधिक रहे माने ठंडा भी अधिक बढ़िबो तो केउंझर कोरापुट कंधमाल सेगुडा भी रहे ताहे तो अनुगुल आ केउंझर भी एलिवेशन तो रहे केउंझर टा भी हाई राइज माउंटेन कोरापुट भलिया नथिले भी बहुत एलिवेशन समुद्र पतन ठारू ऊपर रहिछि से जगह रो केउंझर हमको हमरो बैतरणी रिवर भी से जगह रो बाहर छी तो हाई एलिवेशन पाए प्लस नॉर्थ वेस्ट जो कोल्ड विंड ठंडा दिन जोटा नॉर्दर्न आ वेस्ट इंडिया रो जोटा पंजाब सेपट साइड रू भी एंट्री करे इंडिया को हमरो कोल्ड एयर तो से कोल्ड एयर भी फ्लो करे सेटा भी टच करे हमरो अनुगुल केउंझर सब डिस्ट्रिक्ट गुडा सेति पई भी सेति ठंडा भी काफी बढ़ी जाए आ अदर डिस्ट्रिक्ट रे टेम्परेचर माइल्ड विंटर माने सिवियर विंटर हुए ना केवल कोरापुट कंधमाल दारिंगबाड़ी तो ओडिसा रो माने काश्मीर को जाए सेति स्नोफॉल भी हुए तनो ए सब जगह रे कोरापुट कंधमाल केउंझर अनुगुल टिक अधिक ठंडा एक्सट्रीम कोल्ड टिके रहे तो एतिकी थिला यार ये थिला नेक्स्ट क्लास रे मु नै के आसीबी डिटेल यार क्वेश्चन किछि डिस्कस करबे एमसीक्यू काना हम जते पाठ पढले भी एमसीक्यू जदि हम डिस्कशन न करबा देन हमर क्लैरिटी आसीबे नै तेनु पूर्व यार नेक्स्ट सेशन रे मु इंपोर्टेंट एमसीक्यू आनिबे आ जदि किछि पार्ट भी रहि जाइथिबो मु से विषय रे डिस्कस करबी ठीक अछि जय जगन्नाथ धन्यवाद।